ସ୍ପେଶାଲ ଦହିବରା 5 ଟଙ୍କାର। ଦେଖିପାରୁଥିବେ। ଆଉ କେତେ ପର୍ଯ୍ୟନ୍ତ ଯାଇପାରୁଛି? 5, 10, ତାପରେ 20, 30 ବି, 30 ଯାଏଁ। ଭାଇନା, ଆପଣ ଦହିବରାର ରେଟ୍ କ'ଣ, କେମିତି କ'ଣ ଦେଉଛନ୍ତି ଆପଣ? 5 ଟଙ୍କା ଅଛି, 10 ଟଙ୍କା ଅଛି, 20 ଟଙ୍କା ଅଛି, 30 ଟଙ୍କା ଅଛି। ତ ସବୁଠୁ ଅଧିକ ଅଛି 30 ଟଙ୍କା। ତ 5 ଟଙ୍କାରେ ବି ଦେଉଛନ୍ତି? ହଁ। ତ 5 ଟଙ୍କା ଦେଖି, ଆପଣ 5 ଟଙ୍କା କି 10 ଟଙ୍କା, ଯାହା ଆପଣଙ୍କ ଇଚ୍ଛାରେ ଗୋଟେ ଦିଅନ୍ତୁ। 5 ଟଙ୍କା ଦେବା ଆଉ। 5 ଟଙ୍କା ଦିଅନ୍ତୁ। ଏଇଟା ଭାଇନାଙ୍କର ସ୍ପେଶାଲ ଜିନିଷ, ଦେଖିପାରୁଥିବେ, ଲଙ୍କା ପାଣି। ଦେଖନ୍ତୁ, ଇଏ ଆମର ସ୍ପେଶାଲ ଦହିବରା 5 ଟଙ୍କାର, ଦେଖିପାରୁଥିବେ। ଆମେ ଟେଷ୍ଟ କରିବା ଏବେ। ସାଙ୍ଗମାନେ, ଏକ ନମ୍ବର ହେଇଛି, ବଢ଼ିଆ ବି ଲାଗୁଛି। ଆଉ ମଦନା ଭାଇଙ୍କର ଏ ଦହିବରା ଏତେ ଶସ୍ତାରେ ବି ମିଳିପାରୁଛି ଆଉ ବହୁତ ବଢ଼ିଆ ସୁନ୍ଦର ବି ଲାଗୁଛି, ବହୁତ ଟେଷ୍ଟ ବି ଲାଗୁଛି ଆଉ ଗରମ ବି ଲାଗୁଛି, ବହୁତ ବଢ଼ିଆ ଲାଗୁଛି। ଭାଇ, ଆପଣ ଏଠି କେତେ ଦିନ ହେଲା ବେପାର କରୁଛନ୍ତି? କେତେ ବର୍ଷ ହେଲା ବେପାର କରୁଛନ୍ତି? 24 ବର୍ଷ। 24 ବର୍ଷ ହେଲା? 24 ବର୍ଷ ହେଲା ଏଇ ଜାଗାରେ ଆପଣ ବେପାର କରୁଛନ୍ତି। ଆଚ୍ଛା, ଏଠି 5 ଟଙ୍କାଠୁ ଆରମ୍ଭ କରି ଆପଣ କହିଲେ 30 ଟଙ୍କା ପର୍ଯ୍ୟନ୍ତ ଲୋକ ଖାଉଛନ୍ତି। 24 ବର୍ଷ ତଳେ 50 ପଇସାରେ ବି ବେପାର କରୁଛି। 50 ପଇସାରେ? ହଁ। ଆଚ୍ଛା, 50 ପଇସାରେ ଏବେ 5 ଟଙ୍କାରେ ବି ଦେଉଛନ୍ତି, 10 ଟଙ୍କାରେ ବି ଦେଉଛନ୍ତି, 20 ଟଙ୍କା ଆଉ 30 ଟଙ୍କା ଆପଣଙ୍କୁ ଲାଷ୍ଟ, ଆଉ ସେଇଟା ଫୁଲ୍ ବୋଧେ? ହଁ। ଏଇଟା ଫୁଲ୍। ଆଚ୍ଛା, କୋଉଠି ବେଶୀ ପିଲା ଏଠି ସ୍କୁଲ ପିଲା ହିଁ ମାଡ଼ ହୁଅନ୍ତି ନା? ସ୍କୁଲ ପିଲା, ଲୋକାଲ ପିଲା, ବାଟରେ ଯିଏ ଯାଉଛନ୍ତି ସେ ସବୁ। ସମସ୍ତେ। ଯାହା ହଉ, ଧନ୍ୟବାଦ। ଦେଖନ୍ତୁ, ଆପଣ ଜାଣିପାରୁଥିବେ, ଏଠି ଆପଣ ହେଉଛି ସରକାରୀ ସ୍କୁଲ, ସରକାରୀ ନୋଡାଲ ଉଚ୍ଚ ବିଦ୍ୟାଳୟ ସିଆରପି ବରମୁଣ୍ଡା, ଆପଣ ଜାଣିପାରୁଥିବେ। ଏଇ ଜାଗାରେ ଭାଇଙ୍କ ଦୋକାନ, ଆପଣ ଆସିବେ, ଟେଷ୍ଟ କରିବେ, ବହୁତ ବଢ଼ିଆ ଲାଗୁଛି। 5 ଟଙ୍କାରେ ବି ମିଳୁଛି, 10 ଟଙ୍କାରେ ବି ମିଳୁଛି, 20 ଟଙ୍କା ଆଉ 30 ଟଙ୍କାରେ ମଧ୍ୟ ମିଳୁଛି ଏଠି।